ܕܪܣܐ ܕܐܕܝܘܡ ܝܘܡܐ ܕܥܪܘܒܬܐ، 23 ܒ10 2020، ܡܠܦܬܐ ܕܠܫܢܐ ܕܝܡܐ. ܡܢ ܟܬܒܐ ܕܝܬܝܩܐ ܥܬܝܩܬܐ. ܓܢܬܐ ܪܒܐ ܫܦܝܪܬܐ ܗܘܐ ܘܛܥܘܢܝܬܗ ܛܥܡܢ̈ܐ. ܒܝܬ ܦܠܓܐ ܕܓܢܬܐ ܓܘܪܘܣ ܠܗ ܐܝܠܢܐ ܕܚܝ̈ܐ ܘܐܝܠܢܐ ܕܝܕܥܬܐ ܕܛܒܬܐ ܘܒܝܫܬܐ. ܡܘܝܐ ܠܗ ܐܠܗܐ ܠܐܕܡ ܕܒܪܐ ܠܗ ܠܓܘ ܓܢܬܐ ܩܕ ܓܡܥ ܗܘܐ ܠܗܘܢ ܚܨܝܠܐ ܘܡܣܡ ܗܘܐ ܒܠܐ. ܗܠ ܐܟܐ ܝܠܗ ܕܪܣܝܟܘܢ ܐܕܝܘܡ. ܐܢ ܡܪܝܐ ܡܢܬܐ ܒܢܝ ܕܐܢܐ ܕܐ ܐܝܬܠܢ ܟܬܒܐ ܐܚܪܢܐ ܟܠܗ، ܝܦܢ ܓܡܥܝܬܘܢ ܒܚܕ ܕܘܟܐ ܩܕ ܝܗܒܢ ܠܗ. ܘܐܘܐ ܕܪܣܐ ܟܬܒܝܬܘܢ ܠܗ ܪܢܕܐ ܘܡܫܕܪܝܬܘܢ ܠܗ ܘܗܘܝܬܘܢ ܒܣܝܡ̈ܐ ܪܒܐ.